ປັນຄຳເວົ້າສັ້ນໆທີ່ມີຄວາມໝາຍ, ຫຼາຍຄົນທີ່ໄດ້ຍິນແລ້ວອາດກັ້ນນ້ຳຕາໄວ້ບໍ່ຢູ່. ແມ່ເອີຍ ເມຍເອີຍ ລູກເອີຍ ບໍ່ເປັນຫ່ວງພໍ່ເດີ ເຂົາມາຮອດແລ້ວ. ມື້ອື່ນມື້ຮືກໍຊິໄດ້ອອກໄປແລ້ວລູກເອີຍ. ທີມກູ້ໄພມາຮອດແລ້ວ ຕອນນີ້ກໍປອດໄພແລ້ວ. ຄິດຮອດແມ່ເດີ. ສະບາຍດີທ່ານຜູ້ຊົມ, ຍິນດີຕ້ອນຮັບເຂົ້າສູ່ລາຍການ Talk the News ແລະ ຂ່າວທີ່ຂ້າພະເຈົ້າຢາກຈະນຳສະເໜີໃນມື້ນີ້ ກໍຍັງຄົງເກາະຕິດພາລະກິດຊ່ວຍເຫຼືອເຈັດຊີວິດຕິດຖ້ຳທີ່ເມືອງລ່ອງແຈ້ງ ແຂວງໄຊສົມບູນຢ່າງໃກ້ຊິດ. ເຊິ່ງວ່າໃນຕອນແລງມື້ນີ້ ໃນຂະນະທີ່ທີມງານກູ້ໄພຂອງປະເທດໄທ ໄດ້ນຳເອົາອາຫານໄປສົ່ງໃຫ້ກັບຜູ້ປະສົບໄພຫ້າຄົນທີ່ຍັງຕິດຢູ່ພາຍໃນຖ້ຳ. ໃນຂະນະນັ້ນເອງເນາະ, ຜູ້ປະສົບໄພທັງຫ້າຄົນກໍໄດ້ຝາກຂໍ້ຄວາມເຖິງຄອບຄົວຂອງພວກເຂົາ, ເຊິ່ງເປັນຄຳເວົ້າສັ້ນໆ ແຕ່ວ່າມີຄວາມໝາຍ, ຫຼາຍຄົນທີ່ໄດ້ຍິນອາດກັ້ນນ້ຳຕາໄວ້ບໍ່ຢູ່. ດຽວໄປເບິ່ງຄລິບບັນຍາກາດຢູ່ໃນຖ້ຳນີ້ນຳກັນ. ຄັບ ບໍ່ຕ້ອງເປັນຫ່ວງເດີແມ່. ຕອນນີ້ອັນທີມກູ້ໄພມາຮອດແລ້ວ ຕອນນີ້ກໍປອດໄພແລ້ວ. ຄິດຮອດແມ່ເດີ. ຄິດຮອດແມ່ກັບພໍ່ຫຼາຍ ຕອນນີ້ນະ. ຈັກໜ້ອຍມື້ອື່ນມື້ຮືລູກກໍໄດ້ອອກໄປແລ້ວ. ຊື່ອະໄລຄັບ? ສະບາຍດີ ຊື່ມືດ. ບໍ່ຕ້ອງເປັນຫ່ວງເດີ ພໍ່ແມ່ແຂງແຮງຢູ່. ມື້ອື່ນມື້ຮືກໍຊິຮອດບ້ານແລ້ວ. ຮັກພໍ່ກັບແມ່ເດີ. ເດີ ບໍ່ຕ້ອງຫ່ວງເດີເອັມເດີ ວັນນີ້ເດີ ທີມກູ້ໄພມາຮອດແລ້ວເດີ. ລູກຍັງແຂງແຮງດີເດີ ຈັກໜ້ອຍລູກອອກໄປຫາເດີເອັມເດີ ໄປເດີແລ້ວເດີ. ຄຳເດີ ອັນນີ້ເດີ ແມ່ເອີຍ ເມຍເອີຍ ລູກເອີຍ ບໍ່ເປັນຫ່ວງພໍ່ເດີ ເຂົາມາຮອດແລ້ວ. ມື້ອື່ນມື້ຮືກໍຊິໄດ້ອອກໄປແລ້ວລູກເອີຍ. ຍ່າເອີຍເດີ ເຂັ້ມແຂງຂາ. ໂອເຄ ສະບາຍດີແມ່ ລູກປອດໄພດີເດີ. ສອງສາມມື້ລູກຫາອອກໄປຫາແລ້ວ ບໍ່ຕ້ອງເປັນຫ່ວງ ລູກຍັງເຂັ້ມແຂງ ແຂງແຮງດີຢູ່ແລ້ວ. ແລະທີ່ຜ່ານໄປກໍຈະເປັນຄລິບທ່ານຜູ້ຊົມ ເຊິ່ງເປັນຄຳເວົ້າສັ້ນໆທີ່ມີຄວາມໝາຍ. ຂ້າພະເຈົ້າໄດ້ເບິ່ງແລ້ວກໍຮູ້ສຶກກັ້ນນ້ຳຕາໄວ້ບໍ່ຢູ່ເນາະ, ມັນກິນໃຈ ມັນສະເທືອນໃຈ. ເຊິ່ງໃນຕອນນີ້ທາງທີມງານກໍກຳລັງເລັ່ງລະດົມກັນສູບນ້ຳອອກຈາກຖ້ຳໃຫ້ໄດ້ຫຼາຍທີ່ສຸດ, ເພາະວ່າຢ້ານຈະມີຝົນຕົກອອກມາໃນຕອນກາງຄືນມື້ນີ້, ເພາະມື້ນີ້ມີອາກາດຄຶ້ມໆ ທ່ານຜູ້ຊົມ, ບໍ່ຮູ້ວ່າຈະຕົກຫຼືບໍ່. ແຕ່ເບິ່ງແລ້ວການດູດນ້ຳໃນມື້ນີ້ກໍໜ້າຈະໄປໄວຢູ່, ເພາະວ່າໄດ້ຮັບການຊ່ວຍເຫຼືອຈາກພາກປະຊາຊົນ, ໂດຍສະເພາະກໍແມ່ນທີມງານໃຈເຖິງໃຈອອບໂລດເນາະ ທີ່ວ່າໄດ້ມອບເຄື່ອງຈັກປັ່ນໄຟ ແລະກໍເຄື່ອງດູດນ້ຳມາຮ່ວມສະໜັບສະໜູນທີມງານກູ້ໄພຢ່າງທັນການ. ແລະໃນຊ່ວງກາງຄືນຂອງມື້ນີ້ເນາະ ຫວັງວ່າຈະມີຂ່າວດີ, ເພາະມີການລາຍງານຂ່າວລ່າສຸດວ່າ ອາດຈະມີການລຳລຽງຜູ້ປະສົບໄພທັງຫ້າຄົນອອກມາໃນຄືນນີ້ເລີຍ. ແຕ່ເຮົາກໍຕິດຕາມໄປນຳກັນທ່ານຜູ້ຊົມວ່າສະຖານະການຈະເປັນແນວໃດ. ກ່ອນອື່ນເຮົາໄປເບິ່ງພາບບັນຍາກາດທີ່ທີມກູ້ໄພອ້າຍປອນ ຈັກກິດ ແລະກະອາສາສະໝັກລາວ ໄດ້ເຂົ້າໄປດູດນ້ຳຢູ່ທີ່ໂຖງຖ້ຳ. ດຽວໄປເບິ່ງບັນຍາກາດນີ້ນຳກັນ. ครับ สวัสดีครับทุกคน ก็นะครับ ขณะนี้เราอยู่โถงสุดท้ายนะครับ เราเข้ามาตอนนี้น่ารู้สึกว่าประมาณ 3 ชั่วโมงแล้วพี่ ตอนนี้ 6 โมงเย็นนะครับ นี่ก็เป็นอาหารตั้งแต่เช้านะครับ ตอนนี้วางระบบปั๊มจะสูบน้ำให้ไวที่สุดนะครับ คาดวันนี้เราจะเอาออกมาแล้วพี่ จะเอาออกแบบเดิม มีแนวโน้มว่าต้องเอาออกวันนี้ แต่เราต้องทำการสูบน้ำก่อน ครับ ขอบคุณครับ ที่เราเห็นตรงนี้เป็นโถงสุดท้าย ก็คือเนี่ยเราห่างจากตู้ห้ารายเนี่ย 20 เมตร ก็คืออยู่ขั้นกลางแค่ระดับน้ำขั้นพวกเราอยู่ 25 เมตรเราก็ถึงแล้วนะครับ อันนี้ลูกชายของเขานะ เนี่ย ชื่ออะไรนะ อ้วน อ้วนนะครับ ก็ ชื่ออ้วน ติดอยู่ข้างใน ทำมาเต็มที่ใช่ไหม แล้วก็อีกสองราย อีกสองรายหาให้แน่นอน เราก็จะค้นหา วางแผนไว้เรียบร้อยแล้ว ສອງລາຍ ໜຶ່ງໃນນັ້ນຄືພີ່ຊາຍຜົມດ້ວຍ ໂດຍ ເອງເຫລອ? ໃຊ່ ເປັນພີ່ຊາຍ ເອີຍ ເອົາໂທລະສັບນີ້ ຫານອນ ເປັນພີ່ຊາຍເອງ ໃຊ່ ໜຶ່ງໃນສອງນັ້ນມີພີ່ຊາຍຜົມຄົນໜຶ່ງຄັບ. ໂອເຄ ດຽວພວກເຮົາຊ່ວຍທຳເຕັມທີ່ໃຊ່ໄໝປອນ? ຮູ້ເລື່ອງ. ນອກຈາກນີ້ ຫົວໜ້າທີມງານກູ້ໄພຂອງປະເທດໄທກໍໄດ້ຕ້ອນຮັບທ່ານ ຫຼີ ຄຽນ ຫຼີ ເຊິ່ງເປັນນັກສຳຫຼວດຖ້ຳ ແລະ ໜອງ ທີ່ມາຈາກປະເທດມາເລເຊຍເນາະ, ເຊິ່ງມີຄວາມຊ່ຽວຊານດ້ານການດຳນ້ຳໃນພື້ນທີ່ແຄບ, ເຊິ່ງກໍໄດ້ມາຮ່ວມປະຕິບັດພາລະກິດໃນຄັ້ງນີ້. ແລະ ນອກຈາກນີ້ເອງ ທ່ານຜູ້ຊົມ ກໍຍັງຈະມີນັກດຳນ້ຳລະດັບໂລກທີ່ຈະມາສົມທົບກັນຕື່ມອີກ ກໍຈະມາຈາກປະເທດຍີ່ປຸ່ນໜຶ່ງທ່ານ, ຝຣັ່ງໜຶ່ງທ່ານ ແລະ ອິນໂດເນເຊຍໜຶ່ງທ່ານ ແລະ ມາຈາກປະເທດໄທອີກໜຶ່ງທ່ານ. ລວມມີນັກດຳນ້ຳຜູ້ຊ່ຽວຊານໃນພາລະກິດນີ້ທັງໝົດເຈັດຄົນ. ສາເຫດທີ່ຕ້ອງກຽມຄວາມພ້ອມຂອງນັກດຳນ້ຳລະດັບມືອາຊີບນີ້ໄວ້ ກໍເພື່ອປ້ອງກັນເຫດສຸກເສີນ ທ່ານຜູ້ຊົມເນາະ ແລະ ກໍຫຼຸດຜ່ອນຄວາມສ່ຽງຈາກປະລິມານນ້ຳຝົນທີ່ຕົກລົງມາຕື່ມອີກ. ເຊິ່ງແຜນການລ່າສຸດ ທ່ານຜູ້ຊົມເນາະ ຫາກຄືນນີ້ສາມາດສູບນ້ຳໄດ້ອອກເປັນຈຳນວນຫຼວງຫຼາຍ ແລະ ປະເມີນຄວາມປອດໄພແລ້ວ ກໍໜ້າຈະມີການລຳລຽງຜູ້ປະສົບໄພທັງຫ້າຄົນອອກມາພາຍໃນມື້ນີ້ເລີຍ. ແຕ່ຖ້າເຫັນວ່າມັນຍັງມີຄວາມສ່ຽງສູງ ກໍໜ້າຈະມີການພິຈາລະນາແຜນຄືນໃໝ່. ທ່ານຜູ້ຊົມ, ພາລະກິດຄັ້ງນີ້ມັນສະແດງໃຫ້ເຮົາເຫັນໄດ້ຊັດເຈນເລີຍວ່າ ທາງພາກສ່ວນປະຊາຊົນ ແລະ ທາງການລາວກໍໄດ້ໃຫ້ການຊ່ວຍເຫຼືອຢ່າງເຕັມທີ່ ບໍ່ວ່າຈະເປັນການອຳນວຍຄວາມສະດວກດ້ານເສັ້ນທາງເນາະ ກໍຄືວ່າໄດ້ໃຊ້ລົດຈົກໄປຈົກເສັ້ນທາງເພື່ອຂຶ້ນໄປຫາປາກຖ້ຳ ແລະ ນອກຈາກນັ້ນເອງກໍໄດ້ມີການຈົກອ່າງເກັບນ້ຳເພື່ອຮອງຮັບນ້ຳທີ່ດູດອອກມາຈາກຖ້ຳ ແລະ ນອກຈາກນັ້ນກໍຍັງມີການສະໜັບສະໜູນເຄື່ອງປັ່ນໄຟ ແລະ ຈັກດູດນ້ຳຈາກທີມງານໃຈເຖິງໃຈອອບໂລດ ແລະ ພາກສ່ວນກ່ຽວຂ້ອງ. ນອກຈາກນັ້ນເອງກໍຍັງມີພາກສ່ວນເນັດໄອດອລທີ່ມີຊື່ວ່າເຈ້ໜອມ ເຊິ່ງເປັນການລົງພື້ນທີ່ຄັ້ງທີສອງເນາະ ໃນການມອບເຄື່ອງອຸປະໂພກບໍລິໂພກໃຫ້ກັບທີມງານກູ້ໄພ ແລະ ກໍຜູ້ປະສົບໄພເນາະ ເພື່ອເປັນການລົງໄປເຮັດວຽກ ລົງໄປໃຫ້ກຳລັງໃຈກັບທີມງານທຸກໆຄົນໃນການປະຕິບັດໜ້າທີ່. ດຽວໄປເບິ່ງພາບບັນຍາກາດນ້ຳໃຈໃນພື້ນທີ່ນີ້ນຳກັນ. ເດດມື້ນີ້ຈັກປັ່ນໄຟແມ່ນຕັ້ງລຽບຮ້ອຍແລ້ວ ກຳລັງຊິດູດນ້ຳ. ຄັນດູດນ້ຳຈາກຖ້ຳອອກມາ ແມ່ນຄົນທີ່ຢູ່ໃນຖ້ຳແມ່ນຍ່າງອອກໄດ້ເລີຍ. ວ່າຕອນນີ້ນະ ນ້ຳມັນຫຼາຍແຮງຢູ່ໃນຫັ້ນນະ ຈຶ່ງໄດ້ໃຫ້ລົດຈົກມາຂຸດບ່ອນເກັບອ່າງນ້ຳ. ບອກເລີຍວ່າມື້ນີ້ນະ ທີມງານນະໄດ້ວຽກຫຼາຍແຮງ. ມື້ຄືນນີ້ກະເລັ່ງສຸດເລັ່ງ ເພື່ອຈະໃຫ້ໂຕຈັກປັ່ນໄຟນີ້ມາຮອດນະ ເພາະວ່າໂຕເກົ່າມັນປັ່ນບໍ່ໄດ້ ມັນໜ້ອຍຫັ້ນນະ ມັນກະເລີຍໄໝ້. ທາງລົງໄປຫາເຂົາເຈົ້ານະ ແນວນີ້ເລີຍໄດ໋ ເປັນພູເປັນຜາ. ເຮົາຄິດເບິ່ງ ເຂົາເຈົ້າໄປເປັນສີ່ຫ້າລອບ ແບກເຂົ້າສານ ແບກນ້ຳ. ກະເປັນຍາດພີ່ນ້ອງຄົນທີ່ຕິດໃນຖ້ຳແບບມີຄວາມຫວັງແຮງ ເພາະວ່າຈັກປັ່ນໄຟເຮົາມາຮອດ ເຮົາເລັ່ງມື້ຄືນນີ້. ເຈ້ໜອມມາຮອດບ່ອນພື້ນທີ່ແມ່ນພ້ອມທີມງານ ແມ່ນວຽກທຸກຢ່າງແມ່ນເຮັດເບິດ ຊ່ອຍເບິດ ເຮັດຫຼາຍຄົນມັນຈັ່ງແລ້ວໄວ. ແລະ ອີກຢ່າງນະ ຢ້ານຝົນຊິຕົກແດ່. ຄັນຝົນຕົກນີ້ມັນແຮງຈະລຳບາກ ເສັ້ນທາງແດ່ ແລ້ວກະອັນນ່າ ນ້ຳຈະເພີ່ມແດ່. ເຄື່ອງຈັກປັ່ນໄຟກັບໄດນີ້ນະ ຄັນບໍ່ມີທີມງານໃຈເຖິງໃຈນີ້ ບໍ່ຮອດເຖິງທີ່ໃດ. ສຸດເລີຍ ທາງທີມງານເພິ່ນກະລົງແຮງລົງເຫື່ອ ລົງທຸກຢ່າງເລີຍ. ເຈ້ໜອມນະ ໄດ້ມາພໍ້ເຂົາເຈົ້າງານນີ້ນະ ດີໃຈແຮງ ເພາະວ່າເຂົາເຈົ້ານະບອກສອນຫຼາຍຢ່າງ. ມື້ນີ້ຂ້ອຍໄດ້ຍິນອັນນ່າ ອ້າຍປະທານສຸກວ່າ ຈະໄດ້ 99 ເປີເຊັນ. ຂ້ອຍກໍໝັ້ນໃຈແຮງນະ ເພາະວ່າເຄື່ອງເຮົາກໍມີຄົບທຸກຢ່າງ. ເອົາກຳລັງຊ່ວຍ ແລະ ກຳລັງໃຈໃຫ້ກັບຜູ້ທີ່ຊ່ຽວຊານ ຜູ້ທີ່ບຸດຄ່ຳແລ້ວອອກ. ເຂົາເຈົ້າບຸດຕັ້ງແຕ່ 10 ໂມງພຸ້ນນະ 4-5 ໂມງເຂົາເຈົ້າອອກມາ. ມັນບໍ່ໄດ້ສະບາຍ ມັນເປັນຖ້ຳແຄບ ແລະ ເຂົາເຈົ້າແບບມຸດເຂົ້າໄປເລີຍນະ ເກືອກດິນເກືອກຫີນໄປເລີຍ. ສຸດເລີຍ ນີ້ແຫຼະເຂົາວ່ານະ ຄົນລາວບໍ່ຖິ້ມກັນ. ແລະ ທີ່ຜ່ານໄປກໍຈະເປັນນ້ຳໃຈຈາກຫຼາຍພາກສ່ວນ ບໍ່ວ່າຈະເປັນພາກສ່ວນພາກລັດເນາະ ແລ້ວກໍພາກສ່ວນເອກະຊົນ ແລະ ພາກສ່ວນເນັດໄອດອລ. ອັນນີ້ຖືວ່າເປັນເລື່ອງທີ່ໜ້າຊື່ນຊົມທ່ານຜູ້ຊົມ, ມັນສະແດງໃຫ້ເຫັນວ່າຄົນລາວບໍ່ຖິ້ມກັນໃນຍາມທີ່ລຳບາກ. ຈັ່ງໃດກໍຕາມເນາະ, ຂ້າພະເຈົ້າຈະຕິດຕາມຂ່າວນີ້ ແລະ ກໍຂໍເອົາໃຈຊ່ວຍທີມງານກູ້ໄພທຸກໆຄົນ ແລະ ຂໍໃຫ້ທຸກຄົນປອດໄພ ທັງທີມງານກູ້ໄພ ແລະ ຜູ້ປະສົບໄພ. ເຊິ່ງໃນຕອນນີ້ເນາະ ມີຂ່າວວ່າໜ້າຈະມີການລຳລຽງຜູ້ປະສົບໄພທັງໝົດອອກມາພາຍໃນມື້ນີ້, ເຊິ່ງຂ້າພະເຈົ້າຈະຕິດຕາມຂ່າວນີ້ຢ່າງໃກ້ຊິດ. ຖ້າມີຄວາມຄືບໜ້າແນວໃດ, ທາງລາຍການຂອງເຮົາຈະເກັບມາອັບເດດໃຫ້ກັບທ່ານຜູ້ຊົມໄດ້ຊາບຕື່ມ. ຕອນນີ້ທຸກຄົນມີຄວາມຄິດເຫັນແນວໃດກັບຂ່າວນີ້ ກໍຢ່າລືມເນາະ ຄອມເມັນແລກປ່ຽນກັນໄດ້ ຫຼືວ່າຢາກຕຳໜິຕິຕຽນ ຢາກປະກອບສ່ວນຂໍ້ມູນ ກໍຢ່າລືມຝາກໄວ້ ແລ້ວຂ້າພະເຈົ້າຈະເຂົ້າໄປອ່ານ ແລະ ກໍຕອບແລກປ່ຽນປະສົບການນຳກັນ. ຢ່າລືມສະໜັບສະໜູນກັນໂດຍການກົດຕິດຕາມຊ່ອງ. ຂໍຂອບໃຈ.